ལགས་སོ་ལགས། ཏེ་ད་རིས་ང་ར་བཟུམ་ཅིག་འབད་བ་ཅིན་ཏེ་འབྲུག་ཨ་ནེ་ཞིག་གསོའི་ནང་ལས་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གིས་ཏེ་ད་རིས་དགེ་སློང་མ་གི་སྡོམ་པ་གི་སྐོར་ལས་ཏེ་རུང་ཡར་གོང་ལས་མཁན་པོ་དང་སློབ་དཔོན་མང་རབས་ཅིག་གིས་མ་བཏུབ་བཏུབ་འབད་རུང་གི་ཆུ་དྭངས་མོ་ཉ་ཟེར་སྦེ་ཏེ་དེ་སྦེ་གསུངས་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་ར་གི་ཁ་ཐུག་ལས་དགེ་སློང་མ་གི་སྡོམ་པ་གི་སྐོར་ལས་ཏེ་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ལྷ་ཡི་ཞིང་ཁམས་དང་འདྲ་བའི་འབྲུག་ཆོས་ལྡན་གྱི་རྒྱལ་ཁབ། དགའ་སྐྱིད་ཕུན་སུམ་ཚོགས་ཤིང་དགའ་བ་བསམ་གྱིས་མི་ཁྱབ་པའི་རི་བོ་པོ་ཏ་ལ་དང་དབྱེར་མ་མཆིས་པའི་འབྲུག་ཨ་ནེ་ཞིག་གསོ་གི་གཙོ་འཛིན་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དབྱངས་ལྡན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེ་ལུ་ཞུ་བ་ཕུལ་བཞིན་དུ་མི་དབང་མངའ་ཞབས་ཀྱིས་བཀའ་གནང་སྐྱབས་རྗེ་རིན་པོ་ཆེ་མཆོག་གིས་ཏེ་བརྩེ་བའི་ཐུགས་ལས་འབད་དེ་ང་བཅས་གཞུང་གྲྭ་ཚང་དང་ཏེ་འབྲུག་ཨ་ནེ་ཞིག་གསོ་ནང་གི་ཏེ་ཌོག་ཊར་བཀྲ་ཤིས་བཟང་མོ་ང་བཅས་ག་ར་གིས་སྤྱི་མཐུན་སེམས་མཐུན་གྱི་སྒོ་ལས་འབད་དེ་དགེ་སློང་མ་གི་སྡོམ་པ་ཐེངས་དང་པ་འདི་ཏེ་སྤྱི་ལོ་2022ཨིན་ཟླ་དྲུག་པའི་ཨིན་ཚེས་21ལུ་ཏེ་སྤ་རོ་སྟག་ཚང་གི་གནས་ཀྱི་རྒྱུད་ལུ་ར་མ་ཐང་ཀ་ཏེ་དགེ་སློང་མ་པདྨའི་སྒྲུབ་ཁང་གི་ཚོགས་ལས་འབད་ཏེ་ང་བཅས་ར་འབྲུག་ནང་གི་ཨ་ནེ་མ་ཚད་པར་ཏེ་ཕྱི་རྒྱལ་ཁབ་ཀྱི་ཨ་ནེ་ཏེ་དེ་སྦེ་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན། ཏེ་ཞལ་གྲངས་བཟུམ་ཅིག་འབད་བ་ཅིན་ཏེ་ཨ་ནེ་144ལུ་ཏེ་ང་བཅས་ར་དགེ་སློང་མ་གི་སྡོམ་པ་འདི་རྐྱེན་དང་བར་ཆད་ག་ནི་མེད་པར་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན། ཏེ་འདི་དང་འབྲེལ་ཏེ་གིས་སྦེ་སྤྱི་ལོ་2025ཏེ་དགེ་སློང་མ་གི་སྡོམ་པ་འདི་ཏེ་ནམ་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་ཨ་ནེ་ཞིག་གསོ་སྦྱོང་བརྡར་ལྟེ་བ་ནང་ཏེ་མཚོ་ལུང་དགོན་པ་སྦེ་ཏེ་ཞུ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ཨིན་ཟླ་11པའི་ཨིན་ཚེས་5ཏེ་ཟླཝ་དགུ་པའི་གི་ཚེས་15ལས་འགོ་བཙུགས་ཏེ་ཏེ་ཚེས་19ཚུན་ཚོད་ཏེ་དེ་སྦེ་དགེ་སློང་མ་གི་སྡོམ་པ་ཏེ་དེ་སྦེ་གནང་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཏེ་ང་བཅས་ར་ཨ་ནེ་འབྲུག་ནང་གི་ཨ་ནེ་མ་ཚད་པར་ཏེ་ཕྱི་རྒྱལ་ཁབ་མཐའ་དབུས་མེད་པ་ལས་ཏེ་ནཱ་ལུ་བྱོན་ནི་ཨིན་ཟེར་ཞུ་ནི། ཏེ་ཕྱི་རྒྱལ་ཁབ་ལས་བྱོན་མི་གི་ཨ་ནེ་ཏེ་ཞལ་གྲངས་བཟུམ་ཅིག་འབད་བ་ཅིན་ཏེ་128། ཏེ་ང་བཅས་འབྲུག་ནང་གི་ཨ་ནེ་ཏེ་ཞལ་གྲངས་བཟུམ་ཅིག་འབད་བ་ཅིན་128། ཏེ་ཡོངས་བསྡོམས་ཀྱི་བཙུན་མོ་གི་ཏེ་ཨ་ནེ་256། ཏེ་ཅིག་ལུ་ཏེ་ང་བཅས་ར་སྐྱབས་རྗེ་ཡིད་བཞིན་གྱི་ནོར་བུ་ཚུལ་ཁྲིམས་ཀྱི་ཕུང་པོ་ཡོངས་རྫོགས་དང་ལྡན་པའི་ཞབས་ས་ལས་ཏེ་དགེ་སློང་མ་གི་སྡོམ་པ་ཞུ་ནི་གི་གནས་མི་འདི་ཏེ་གནམ་མེད་ས་མེད་ང་བཅས་ར་བུད་མེད་ཀྱི་ལུགས་སྲོལ་ཅིག་འབད་རུང་ར་ཏེ་འདི་བཟུམ་མའི་གི་གནམ་མེད་བྱེ་བ་ཕངས་མེད་ཀྱི་ཏེ་ཨ་ནི་བཟུམ་མའི་གི་ཞུ་ནི་ཐོབ་མི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། ཏེ་འདི་དང་འབྲེལ་ཏེ་སྦེ་ང་བཅས་ར་མི་སེར་ཡོངས་ཀྱིས་ཏེ་སངས་རྒྱས་སྟོང་གི་སྤྱི་གཟུགས། རྩ་གསུམ་ལྷ་ཡི་བདག་ཉིད། ཨོ་རྒྱན་པདྨའི་རྣམ་སྤྲུལ། མཐུ་ཆེན་ངག་དབང་རྣམ་རྒྱལ་གྱི་རྒྱལ་མཚན། འབྲུག་མི་ཆེ་འབྲིང་ཆུང་གསུམ་གྱི་སྤྱི་བོའི་གི་ཉི་ཟླ། དྲིན་ཅན་གྱི་ཕ་མ། ཡིད་བཞིན་གྱི་ནོར་བུ་དང་འདྲ་བའི་དབང་ཕྱུག་རྗེ་བཙུན་གྱི་རྒྱལ་པོ། མཚན་བརྗོད་པར་ཕངས་མེད་མཚན་བརྗོད་ན། མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་གི་དགུང་ལོ་70བཞེས་པའི་གི་ཏེ་སྐུ་ཡི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་འབྲེལ་ཏེ་ཏེ་སྐྱབས་རྗེ་ཡིད་བཞིན་གྱི་ནོར་བུ་ཚུལ་ཁྲིམས་ཀྱི་ཕུང་པོ་ཡོངས་རྫོགས་དང་ལྡན་པའི་ཏེ་དགུང་ལོ་70བཞེས་ཏེ་རྗེ་བཙུན་མའི་གི་རྣམ་ཐར་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་ཡང་ཏེ་དགུང་ལོ་70བཞེས་པའི་གི་ཏེ་ང་བཅས་སྐུ་ཚེ་ཁྲི་ཕྲག་ཁྲི་ཕྲག་སྦེ་ཡུན་རིང་དུ་གནས་བཅུག་ཟེར་གྱི་ང་བཅས་འབྲུག་ཨ་ནེ་ཞི་འཚོ་གི་ཏེ་རྡོ་རྗེ་ཌོག་ཊར་བཀྲ་ཤིས་བཟང་མོ་དང་ཏེ་བཙུན་མ་ཡོངས་ཀྱི་ཏེ་ངོ་ཚབ་སྦེ་ད་རིས་ང་གིས་ནཱ་ལས་ང་བཅས་ཞབས་བརྟན་དང་སྨོན་ལམ་འདི་ཚུ་ཏེ་ག་དེ་དྲག་དྲག་ཕུལ་ནི་གི་ཏེ་རེ་འདུན་དང་སྨོན་ལམ་ཡོད་ཟེར། སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་གྱུར་ཅིག་ཟེར་ཏེ་དེ་སྦེ་ཞུ་ནི་ཨིན་ཟེར། བཀའ་དྲིན་ཆེ།